ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܐܡܢܝܘܬܐ، ܨܕܐ 12 ܝܘܠܦܢܐ، ܕܪܫܐ ܕܚܡܝܫܝܐ. ܕܪܣܐ ܕܥܒܝܪܐ ܫܩܠ ܗܘܐ ܠܢ ܬܪܝ ܬܪ̈ܝܨܐ ܕܐܟܝ ܒܬ ܗܘܝ ܣܘܗܝܐ ܘܕܐܟܝ ܒܬ ܗܘܝ ܙܩܝܦܐ ܥܡܘܕܝܐ. ܐܡܪܢ ܬܪܝ ܬܪ̈ܝܨܐ ܒܬ ܗܘܝ ܣܘܗܝܐ ܡܐܟ ܕܐܢܐ ܬܪ̈ܝܨܐ، ܐܘ ܬܪܝܨܐ ܚܕ، ܐܘ ܬܪܝܨܐ ܚܕ ܘܐܘ ܬܪܝܨܐ ܬܪܝ. ܒܬ ܗܘܝ ܣܘܗܝܐ ܐܢ ܓܢܝܬܐ ܕܚܕ، ܐܢ ܓܢܝܬܐ ܕܚܕ، ܘܐܘܐ ܓܢܝܬܐ ܕܬܪܝ ܗܘܝ ܫܘܝܐ ܓܢܝܬܐ ܕܚܕ، ܫܘܝ ܓܢܝܬܐ ܕܬܪܝ. ܐܢܐ ܬܪܝ ܬܪ̈ܝܨܐ ܒܬ ܗܘܝ ܙܩܝܦܐ، ܙܩܝܦܐ ܝܥܢܝ ܙܘܝܬܐ ܕܝܠܗ ܡܢ ܒܝܢܗ ܦܝܫܐ ܠܢ 90 ܕܪܓܐ، ܙܘܝܬܐ ܙܩܝܦܬܐ ܥܡܘܕܝܬܐ. ܐܢܐ ܬܪܝ ܬܪ̈ܝܨܐ ܒܬ ܗܘܝ ܥܡܘܕܝܐ ܐܢ ܓܢܝܬܐ ܕܐܘܐ ܓܢܝܬܐ ܕܚܕ ܘܐܘܐ ܓܢܝܬܐ ܕܬܪܝ. ܐܢ ܦܠܛܐ ܕܥܘܦܦܐ ܕܓܢܝܬܐ، ܝܥܢܝ ܓܢܝܬܐ ܕܚܕ ܒܬ ܓܢܝܬܐ ܕܬܪܝ، ܦܠܛܐ ܠܝ ܓܠܘܙܐ ܚܕ. ܐܢ ܗܘܝ ܓܢܝܬܐ ܫܘܝܐ، ܝܠܗ ܣܘܗܝܐ ܡܐܟ ܕܐܝܐ حالة. ܐܢ ܗܘܝ ܥܘܦܦܐ ܕܓܢܝܬܝܗܝ ܓܠܘܙܐ ܚܕ، ܦܠܛܐ ܠܢ ܬܪܝ ܬܪ̈ܝܨܐ ܙܩܝܦܐ. ܐܝܬܠܢ ܚܕ ܛܘܦܣܐ ܐܟܐ، ܛܘܦܣܐ، ܟܬܘܒ ܥܠ ܨܘܪܬܐ ܓܘܢܝܬܐ، ܬܘܩܠܬܐ ܬܪܝܨܐ، ܥܒܪܐ ܒܢܘܩܙܐ ܬܪܝ ܒܓܠܘܙܐ ܚܕ، ܥܒܪܐ ܒܐܘܐ ܢܘܩܙܐ، حالة ܩܕܡܝܬܐ، ܐܝܟܢܝܘܬܐ ܩܕܡܝܬܐ، ܣܒܒ ܬܪܝܨܐ، 2 X ܒܨܪ 3 Y ܫܘܝ 5، ܘܬܪܝ ܗܘ ܥܡܘܕܝܐ ܗܘ ܙܩܝܦܐ ܥܡ ܬܪܝܨܐ، 2 X ܒܨܪ 3 Y ܫܘܝ 5. ܒܫܩܠܚ ܫܪܝܐ ܕܟܠ ܚܕ ܡܢ ܕܐܢܐ ܬܪܝ ܐܝܟܢܝܘܬܐ. ܫܪܝܐ. ܓܢܝܬܐ ܠܐ ܝܠܗ ܝܗܒܠܢ ܐܚܢܝ بالنسبة ܠܐܘܐ ܬܪܝܨܐ، ܒܣ ܗܘ ܐܡܝܪܐ ܬܘܩܠܬܐ ܬܪܝܨܐ ܒܨܘܪܬܐ ܓܘܢܝܬܐ ܕܥܒܪ ܒܐܘܐ ܢܘܩܙܐ، ܐܝܬܠܝ ܒܢܘܩܙܐ. ܘܠܗ ܝܠܗ ܣܘܗܝܐ ܡܢ ܕܐܘܐ ܬܪܝܨܐ. ܐܘܐ ܬܪܝܨܐ ܒܨܘܪܬܐ ܓܘܢܝܬܐ ܝܠܗ. ܡܨܢ ܦܠܛܢܗ ܚܘܪܘ 2 X ܒܨܪ 3 Y ܫܘܝ 5. ܡܢ ܕܝܗ ܡܨܢ ܟܬܒܢ ܓܢܝܬܐ ܟܡܐ ܝܠܗ. ܓܢܝܬܐ ܐܡܪ ܗܘܐ ܠܢ ܐܚܢܝ ܝܠܗ ܓܠܘܙܐ ܥܒܘܕܐ X ܥܠ ܥܒܘܕܐ ܕY، ܝܥܢܝ ܓܠܘܙܐ A ܥܠ B. ܘܫܘܝ ܓܠܘܙܐ A ܐܟܐ ܝܠܗ ܥܒܘܕܐ ܕX ܝܠܗ ܬܪܝ، ܐܝ ܓܠܘܙܐ ܕܩܢܘܢܝ ܝܠܗ، ܥܠ ܥܒܘܕܐ ܕY ܝܠܗ ܓܠܘܙܐ ܬܠܬܐ. ܘܦܝܫܐ ܠܢ ܐܟܐ ܦܠܛܐ ܠܢ ܬܪܝ ܥܠ ܬܠܬܐ، ܓܠܘܙܐ ܒܬ ܐܙܠ ܡܢ ܓܠܘܙܐ، ܦܝܫܐ ܠܝ ܬܪܝ ܥܠ ܬܠܬܐ. ܓܢܝܬܐ ܦܠܛ ܠܗ ܬܪܝ ܥܠ ܬܠܬܐ. ܨܦܝܝ. ܗܘܠ ܐܡܝܪ ܠܢ ܐܢ ܬܪܝ ܬܪ̈ܝܨܐ ܕܐܟܝ ܝܠܗ ܣܘܗܝܐ. ܗܘܠ ܐܡܝܪܐ ܬܪܝ ܬܪ̈ܝܨܐ ܣܘܗܝܐ. ܡܚܨܠܚ ܐܚܢܝ ܕܝܠܗ ܣܘܗܝܐ، ܓܢܝܬܐ ܕܚܕ ܫܘܝ ܓܢܝܬܐ ܕܬܪܝܨܐ ܬܪܝ، ܟܠ ܚܕ ܡܢܝܗܝ ܝܠܗ ܬܪܝ ܥܠ ܬܠܬܐ. ܓܢܝܬܐ ܕܝܗ ܝܠܗ ܬܪܝ ܥܠ ܬܠܬܐ. ܗܘܠ ܐܡܝܪܐ ܣܒܒ، ܠܐ، ܦܚܠܬܐ، ܣܒܒ ܦܪܩ ܡܢܗ، ܒܣ ܥܒܪ ܒܢܘܩܙܐ ܬܪܝ ܒܓܠܘܙܐ ܚܕ. إذن ܐܝܬܠܝ ܓܢܝܬܐ ܩܡ ܗܘܐ ܠܝ ܕܝܗ ܐܢܐ، ܘܥܒܪ ܒܢܘܩܙܐ ܬܪܝ ܒܓܠܘܙܐ ܚܕ، ܥܒܪ ܒܢܘܩܙܐ ܬܪܝ ܒܓܠܘܙܐ ܚܕ، ܡܦܠܚܚ ܢܘܩܙܐ ܓܢܝܬܐ. ܕܝܠܗ ܒܐܡܪܐ Y ܒܨܪ Y ܚܕ ܫܘܝ ܓܢܝܬܐ X ܒܨܪ X ܚܕ. Y ܒܨܪ Y ܚܕ. Y ܚܕ ܝܠܗ ܓܠܘܙܐ ܚܕ. ܝܠܗ ܓܠܘܙܐ ܚܕ. ܫܘܝ ܓܢܝܬܐ ܕܝܠܗ ܓܢܝܬܐ ܬܪܝ ܥܠ ܬܠܬܐ، X ܒܨܪ X ܚܕ، ܘX ܚܕ ܝܠܗ ܬܪܝ. ܓܠܘܙܐ ܓܠܘܙܐ ܦܝܫܐ ܣܝܘܡܐ. إذن ܦܝܫܐ ܠܢ Y ܝܬܝܪ ܚܕ ܫܘܝ، ܦܬܚܢ ܐܝܐ ܬܪܝ ܥܠ ܬܠܬܐ. ܬܪܝ ܥܠ ܬܠܬܐ ܠܐ ܦܬܚܚ ܠܗ. ܗܪ ܟܬܒܢ ܝܬܝܪ ܚܕ ܓܝ ܐܟܐ ܠܢ ܛܠܝܒܐ ܡܢܝ ܨܘܪܬܐ ܓܘܢܝܬܐ، ܠܐ ܐܡܝܪܐ Y ܫܘܝ، ܒܗܠܐ ܦܝܫܐ ܠܝ Y ܝܬܝܪ ܚܕ. ܬܪܝ ܥܠ ܬܠܬܐ، X ܒܨܪ ܬܪܝ. ܚܙܘ ܠܐ ܦܬܝܚܐ ܠܝ، ܠܐ ܐܝܐ ܩܘܫܬܐ ܦܬܚ ܠܝ ܘܠܐ ܐܝܐ ܣܝܘܡܐ ܚܡܫܢܝܢܝ ܠܐ ܓܒܐ ܐܚܪܢܐ، ܣܒܒ ܐܘ ܛܠܝܒܐ ܡܢܝ ܨܘܪܬܐ ܓܘܢܝܬܐ. ܐܢ ܐܢܐ ܡܫܢܝ ܠܗ ܒܬܪ ܐܚܪܢܐ ܦܝܫܐ ܗܘܐ ܠܢ Y ܫܘܝ، ܝܥܢܝ ܨܘܪܬܐ ܕܓܢܝܬܐ ܩܛܥܬܐ ܦܝܫܐ ܗܘܐ ܠܢ Y ܫܘܝ M X ܝܬܝܪ B. ܐܕܝܐ ܐܝܐ ܕܦܪܩܢ ܬܪܝ ܥܠ ܬܠܬܐ، ܡܥܦܦܢ ܬܘܩܠܬܐ ܐܝܐ، ܐܘܐ ܓܒܐ، ܐܟܐ ܐܝܐ ܬܘܩܠܬܐ ܕܝܢ ܟܠܗ ܡܕܪܒܚ ܠܗ ܒܬܠܬܐ ܬܚܬܝܐ ܕܝܗ. ܒܕܪܒܢ ܒܬܠܬܐ. ܐܟܐ ܒܕܪܒܢ ܒܬܠܬܐ، ܐܦ ܐܘܐ ܓܒܐ ܒܕܪܒܢ ܒܬܠܬܐ. ܬܠܬܐ ܒܬ ܐܙܠ ܡܢ ܬܠܬܐ. ܘܐܝ ܬܠܬܐ ܦܬܚܢ. ܦܝܫܐ ܠܢ، ܦܝܫܐ ܬܠܬܐ Y ܝܬܝܪ ܬܠܬܐ ܫܘܝ. ܐܝ ܬܠܬܐ ܚܫܬܐ ܡܢ ܕܗܝ ܬܠܬܐ، ܡܐ ܦܝܫܬܐ ܬܡܐ؟ ܒܣ ܦܝܫܬܐ ܬܪܝ. ܬܪܝ ܦܬܚܢ ܩܘܫܐ ܕܝܢ. ܬܪܝ ܒܬ X ܘܬܪܝ ܒܬ ܬܪܝ. ܬܪܝ ܒܬ X ܦܝܫܐ ܠܢ ܬܪܝ X ܒܨܪ ܬܪܝ ܒܬ ܬܪܝ ܦܝܫܐ ܠܢ ܐܪܒܥܐ. ܐܕܝܐ ܛܠܝܒܐ ܝܠܗ ܡܢܢ ܨܘܪܬܐ ܓܘܢܝܬܐ ܟܬܒܚ ܠܗ، حاضر ܝܠܗ ܒܣ ܦܝܫܐ ܝܠܗ. ܥܒܘܕܐ ܐܢܐ ܗܢܐ ܐܡܪ ܠܘܟܘܢ ܩܡ ܚܕܟܡܐ ܐܡܪ ܗܘܐ ܠܢ، ܐܝܓܗ ܕܥܒܘܕܐ ܕX ܗܘ ܣܝܘܡܐ، Y ܝܢܐ ܒܠܢ ܠܗܘ ܓܒܐ. ܐܢ ܝܠܗ ܥܒܘܕܐ ܕX ܓܠܘܙܐ، ܐܝ ܡܫܢܐ ܠܗܘ ܓܒܐ ܐܚܪܢܐ. ܕܝ ܥܒܕܐ ܕܝܗ ܣܝܘܡܐ ܝܠܗ، ܒܫܒܩܢ ܐܟܐ X ܒܫܘܦܐ ܕܝܗ Y، ܐܝ ܒܫܩܠܢ ܡܫܢܐ ܠܗܘ ܐܗܐ ܓܒܐ ܐܚܪܢܐ. ܟܬܒܢ ܐܟܐ ܦܘܢܝܐ ܐܚܪܝܐ. ܦܝܫܐ ܠܢ ܐܟܐ 2X، 3Y ܡܫܢܐ ܠܗܘ ܓܒܐ ܐܚܪܢܐ ܦܝܫܐ ܠܝ ܓܠܘܙܐ 3Y. ܘܐܟܐ ܐܦ ܒܬ ܐܙܠ ܣܝܘܡܐ 2 ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ، ܣܝܘܡܐ 3 ܐܙܠ ܠܗܘ ܓܒܐ ܦܝܫܐ ܓܠܘܙܐ 3، ܓܠܘܙܐ 3 ܘܓܠܘܙܐ 4 ܦܝܫܐ ܠܝ ܓܠܘܙܐ 7، 70. حتى ܡܨܚ ܟܬܒܚ ܠܗ 77، ܒܣ ܒܨܘܪܬܐ ܓܘܢܝܬܐ ܐܝܟ ܐܡܝܪ ܠܗ ܐܚܢܝ AX ܝܬܪ BY ܝܬܪ C ܫܘܝ 0، ܝܥܢܝ 2X ܒܨܪ 3Y ܒܨܪ 7 ܫܘܝ 0. ܩܡ ܟܬܒܚ ܠܗ ܐܝ ܬܘܩܠܬܐ ܒܨܘܪܬܐ ܓܘܢܝܬܐ ܐܝܓܗ ܕܗܘܝ ܬܪܝ ܬܪ̈ܝܨܐ ܣܘܗܝ̈ܐ. ܕܝܗ ܗܪ ܫܘܐܠܐ ܒܝܬܐ. ܟܘ ܫܘܚܠܦܐ ܠܐ ܝܢ ܕܪܝ ܓܘ، ܒܣ ܚܕ كلمة ܗܘܢ ܐܡܝܪܢ بدل ܣܘܗܝܐ، ܐܝܟ ܐܡܝܪ ܙܩܝܦܐ ܗܘ ܥܡܘܕܝܐ. ܐܢ ܗܘ ܙܩܝܦܐ، ܐܢ ܗܘ ܥܡܘܕܝܐ، ܡܐ ܫܘܚܠܦܐ ܒܪ ܓܘ سؤال ܕܝܝ؟ ܡܢܕܝ ܩܕܡܝܐ، ܓܢܝܬܐ ܗܠ ܡܫܚܠܦܐ ܗܠ ܡܚܕܐ ܝܐ ܚܕ ܓܢܝܬܐ ܕܐܘܐ ܬܪܝܨܐ. ܓܢܝܬܐ ܕܐܘܐ ܬܪܝܨܐ ܚܘܪܘ، ܓܢܝܬܐ ܕܐܘܐ ܬܪܝܨܐ، ܐܘܐ ܩܕܡܝܐ، ܩܡ ܦܠܛܚ ܗܘܐ ܠܗ ܬܡܐ ܐܟܐ ܠܐ ܕܥܬ ܡܘܕܝ ܫܡ ܟܪܪ ܗܪ خطوة ܒܝܬܐ ܝܠܗ. 2 ܥܠ 3. ܒܣ ܐܝ كلمة ܕܝܗ ܡܫܚܠܦܐ. ܬܪܝ ܬܪ̈ܝܨܐ ܣܘܗܝ̈ܐ ܐܟܐ ܒܬ ܗܘܐ ܐܡܝܪ ܠܢ ܬܪܝ ܬܪ̈ܝܨܐ ܙܩܝܦܐ. ܐܝܟ ܕܝܠܗ ܙܩܝܦܐ ܡܚܨܠܚ ܓܢܝܬܐ ܕܚܕ ܒܬ ܓܢܝܬܐ ܕܬܪܝ ܦܠܛܐ ܠܝ ܓܠܘܙܐ ܚܕ. ܝܥܢܝ ܓܢܝܬܐ ܕܗܘ ܬܪܝ ܦܝܫܐ ܠܝ ܓܠܘܙܐ ܩܠܝܒܐ، ܓܢܝܬܐ ܕܗܘ ܩܕܡܝܐ ܦܝܫܐ ܠܢ ܓܠܘܙܐ 3 ܥܠ 2. ܦܠܛ ܠܗ ܓܠܘܙܐ 3 ܥܠ 2. ܘܥܒܪܐ ܒܢܘܩܙܐ، ܘܐܡܝܪܐ ܛܠܢ ܥܒܪ ܒܢܘܩܙܐ، ܗܪ نفس ܢܘܩܙܐ ܒܝܬܐ 2 ܒܓܠܘܙܐ 1، ܕܐܡܪܚ إذن Y ܒܨܪ Y ܚܕ ܫܘܝ ܓܢܝܬܐ ܕܝܗ 2، X ܒܨܪ X ܚܕ ܝܠܗ ܓܢܝܬܐ ܕܥܡܘܕܝܐ. ܦܝܫܐ ܠܢ Y ܒܨܪ ܒܨܪ ܩܡ ܥܒܕܚ ܗܘܐ ܠܗ ܬܡܐ ܚܕ ܦܝܫ ܗܘܐ ܠܗ ܝܬܝܪ 1، ܫܘܝ ܓܢܝܬܐ ܓܠܘܙܐ 3 ܥܠ 2، X ܒܨܪ 2. ܐܕܝܐ ܓܪܓ ܟܬܒܢ ܒܨܘܪܬܐ ܓܘܢܝܬܐ. ܟܡܐ ܝܠܗ ܬܚܬܝܐ ܕܝܗ؟ 2، ܡܥܦܦܢܗ ܒ2. ܐܘܐ ܓܒܐ ܡܥܦܦܢܗ ܒ2 ܘܐܦ ܐܘܐ ܓܒܐ ܡܥܦܦܢܗ ܒ2. 2 ܒܬ Y ܦܝܫܐ 2Y، ܝܬܝܪ 2 ܒܬ 1 ܦܝܫܐ ܠܝ 2. ܐܝܐ 2 ܒܬ ܐܙܠ ܡܢ ܕܐܝܐ 2 ܦܝܫܐ ܠܝ ܒܣ ܓܠܘܙܐ 3 ܬܡܐ. ܓܠܘܙܐ 3 ܡܥܦܦܢܗ ܒܬ ܩܕܡܝܐ ܘܓܠܘܙܐ 3 ܡܥܦܦܢܗ ܒܬ ܕܐܘܐ 2. ܕܪܒܢܗ ܒܬ ܕܐܘܐ ܩܕܡܝܐ، ܒܕܪܒܚ ܠܗ ܒܬ ܕܐܘܐ 2. ܓܠܘܙܐ 3 ܒܬ X ܦܝܫܐ ܫܘܝ ܓܠܘܙܐ 3X، ܘܓܠܘܙܐ 3 ܒܬ ܓܠܘܙܐ 2 ܦܝܫܐ ܠܝ ܣܝܘܡܐ 6. ܐܕܝܐ ܚܙܘܡܘ ܐܝܐ ܦܝܫܬܐ ܥܒܘܕܐ ܕX ܓܠܘܙܐ. ܐܡܝܪ ܗܘܐ ܠܢ ܗܠ ܕܝܗ، ܐܢ ܗܘܝܐ ܥܒܘܕܐ ܕܝܗ ܣܝܘܡܐ ܐܢܐ ܡܐ ܝܘܬܢ Y ܝܢܐ ܒܠܢܐ ܟܣܠܗ ܕܝܗ. ܐܢ ܝܠܗ ܥܒܘܕܐ ܕܝܗ ܓܠܘܙܐ X ܐܝ ܝܢܐ ܒܠܢܐ ܠܗܘ ܓܒܐ، ܘܡܫܪܢ ܐܒܗ ܟܠܗ ܥܕܢܐ ܡܫܪܚ ܒX ܐܚܢܝ. ܓܠܘܙܐ 3X ܐܙܠ ܠܗܘ ܓܒܐ ܦܝܫܐ ܣܝܘܡܐ 3X. ܘܐܝܐ ܐܝܬܠܝ ܣܝܘܡܐ 2Y، ܘܣܝܘܡܐ 6 ܐܙܠ ܠܗܘ ܒܪܐ ܦܝܫܐ ܓܠܘܙܐ 6. ܣܝܘܡܐ 2 ܘܓܠܘܙܐ 6 ܦܝܫܐ ܠܢ ܓܠܘܙܐ 4 ܫܘܝ 0. ܐܝܐ ܩܡ ܟܬܒܚ ܠܗ ܒܨܘܪܬܐ ܓܘܢܝܬܐ، ܐܘܐ ܬܪܝܨܐ، ܐܘܐ ܙܩܝܦܐ ܝܠܗ ܡܢ ܕܐܘܐ ܬܪܝܨܐ، ܘܐܘܐ ܬܪܝܨܐ ܣܘܗܝܐ ܝܠܗ، ܐܘܐ ܩܡ ܟܬܒܚ ܠܗ ܐܟܐ ܣܘܗܝܐ ܝܠܗ ܡܢ ܕܐܘܐ. ܕܝ ܐܚܢܝ ܡܨܚ ܡܫܪܪܚ ܕܝܠܗ ܐܢܐ ܬܪܝ ܣܘܗܝ̈ܐ ܓܢܝܬܐ ܫܘܝܐ ܝܠܗ، ܡܨܚ ܡܫܪܪܚ ܐܢܐ ܬܪܝ ܬܪ̈ܝܨܐ ܝܠܗ ܙܩܝܦܐ ܐܘܐ ܘܐܘܐ، ܕܝܠܗ ܝܗܒܠܗ ܠܢ ܓܘ ܫܘܐܠܐ ܕܝܢ ܐܘܐ ܝܠܗ ܙܩܝܦܐ، ܥܘܦܦܐ ܕܓܢܝܬܐ ܦܠܛܐ ܠܢ ܓܠܘܙܐ 1، ܓܢܝܬܐ ܕܐܘܐ ܝܠܗ 2 ܥܠ 3، ܓܢܝܬܐ ܕܐܘܐ ܦܠܛ ܠܝ ܓܠܘܙܐ 3 ܥܠ 2، 2 ܥܠ 3 ܒܬ ܓܠܘܙܐ 3 ܥܠ 2 ܦܝܫܐ ܠܢ ܓܠܘܙܐ 1. ܐܝܬܠܢ ܚܕܟܡܐ ܐܕܝܐ، ܚܕܟܡܐ ܕܘܪ̈ܫܐ ܪܫ ܕܗܘ ܡܠܘܐܐ ܕܝܢ ܘܪܒܐ ܕܢܬ ܐܝܬ ܡܚܘܬܐ ܕܝܗ. ܕܐܡܪ ܛܠܢ ܟܬܒ ܬܘܩܠܬܐ ܬܪܝܨܐ ܕܓܢܝܬܐ ܠܐ ܝܕܥܬܐ ܘܥܒܪ ܢܘܩܙܐ 3 ܒܓܠܘܙܐ 4. ܚܙܘܡܘ ܐܟܐ ܫܪܝܐ. ܘܐܡܝܪ ܠܢ ܓܢܝܬܐ ܠܐ ܝܕܥܬܐ. ܫܪܝܐ. ܐܟܐ ܘܐܡܝܪ ܠܢ ܓܢܝܬܐ ܠܐ ܝܕܥܬܐ. ܡܐ ܕܡ ܕܝܠܗ ܐܡܝܪܐ ܓܢܝܬܐ ܠܐ ܝܕܥܬܐ، ܝܠܗ ܬܪܝܨܐ ܥܡܘܕܝܐ. ܬܪܝܨܐ ܥܡܘܕܝܐ. ܬܘܩܠܬܐ دائما ܥܡܘܕܝܐ X ܫܘܝ K. ܘܚܙܘܡܘ ܓܘ ܕܐܘܐ ܫܘܐܠܐ ܕܝܢ K ܟܡܐ ܝܠܗ؟ X ܫܘܝ K. X ܫܘܝ ܟܡܐ ܝܠܗ؟ X ܫܘܝ K. ܘܡܢ ܕܝܗ ܡܚܨܠܚ ܐܚܢܝ X ܫܘܝ K ܝܠܗ 3. ܚܙܘ، فكرة ܫܘܐܠܐ، ܬܚܡܢܬܐ ܕܝܗ ܡܘܕܝ ܝܠܗ؟ ܓܢܝܬܐ ܠܐ ܝܕܥܬܐ، ܐܡܪܚ ܬܪܝܨܐ ܥܡܘܕܝܐ، ܘܥܡܘܕܝܐ ܝܠܗ X ܫܘܝ، ܘܐܘܐ ܝܠܗ Y ܫܘܝ، Y ܝܠܗ ܐܦܩܝܐ ܘX ܝܠܗ ܥܡܘܕܝܐ. ܗܪ ܐܘܐ ܫܘܐܠܐ، ܓܢܝܬܐ ܫܘܝ 0. ܫܪܝܐ، ܘܠܡܝܪܐ ܓܢܝܬܐ ܫܘܝ 0. إذن ܣܘܟܠܐ ܕܝܗ ܝܠܗ ܬܪܝܨܐ ܐܦܩܝܐ. ܟܠ ܬܪܝܨܐ ܐܦܩܝܐ ܬܩܠܬܐ ܬܪܝܨܐ ܐܦܩܝܐ ܝܠܗ Y ܫܘܝ K، ܘܡܚܨܚ ܡܢ ܕܝܗ Y ܫܘܝ K ܝܠܗ ܐܟܐ ܓܘ ܕܗܘ ܫܘܐܠܐ ܕܝܢ ܝܠܗ 3. ܗܠ ܐܢܐ ܚܝܪܐ ܒܥܝ 3، ܐܝܢܐ 3 ܐܝܬܠܢ ܐܟܐ ܗܘ ܠܐܩܪܘܦܝܐ، ܘܟܬܝܒ ܠܗ ܐܟܐ Y ܫܘܝ 3. ܐܘܐ ܫܘܐܠܐ ܕܝܢ ܐܚܪܢܐ، ܐܡܪܐ ܝܠܗ ܟܬܘܒ ܬܩܠܬܐ ܬܪܝܨܐ، ܥܒܪ ܒܢܘܩܙ̈ܐ، ܐܢܐ ܬܪܝ ܢܘܩܙ̈ܐ. ܒܥܝ ܡܢܢ ܥܒܪ ܒܐܢܐ ܬܪܝ ܢܘܩܙ̈ܐ. ܡܨܚ ܡܚܠܚ ܠܗ ܒܐܘܪܚܐ ܝܪܝܟܬܐ ܘܚܪܝܐ ܚܙܚ ܐܢܐ ܬܪܝ ܢܘܩܙ̈ܐ ܕܐܟܝ ܝܠܗ ܘܡܐ ܦܠܛ 0 ܘܡܐ ܦܠܛ ܠܐ ܦܠܛ 0. ܝܢ ܗܡ ܚܙܐ ܠܢ، ܚܙܘ، ܒܣ ܚܙܐ ܠܢ ܝܢ X ܐܘ Y ܐܟܐ ܫܘܝܘܬܐ، ܚܙܐ ܠܢ ܓܘ ܕܐܢܐ ܫܘܐܠܐ ܒܚܙܝܐ ܫܘܝܘܬܐ Y ܠܐ ܫܚܠܦ. ܐܝܓܗ ܕY ܠܐ ܫܚܠܦܐ، ܝܥܢܝ ܕܠܬܐ Y ܫܘܝ 0. ܐܝܓܗ ܕܠܬܐ Y ܫܘܝ 0، ܝܥܢܝ ܓܢܝܬܐ ܫܘܝ 0، ܝܥܢܝ ܝܠܗ ܬܪܝܨܐ ܐܦܩܝܐ. ܟܠ ܬܪܝܨܐ ܐܦܩܝܐ ܬܩܠܬܐ، دائما ܬܩܠܬܐ ܬܪܝܨܐ ܐܦܩܝܐ ܝܠܗ ܗܪ ܕܝܗ ܐܟܐ ܟܐܡܝܪ ܠܗ Y ܫܘܝ K، ܘܡܚܨܚ ܡܢ ܕܝܗ Y ܫܘܝ ܡܢܝܢܐ ܣܬܝܬܐ ܕܠܐ ܡܫܚܠܦܘ ܝܠܗ ܓܠܘܙܐ 2. ܐܢ ܕܝܗܘܐ ܠܝ ܚܕܟܡܐ ܡܣܩܢ ܗܘܐ ܠܗ ܒܘܫ ܥܠ ܣܒܒ ܐܘܐ ܒܣܢܩܢ ܚܕܟܡܐ ܫܪܝܐ ܕܝܗ ܝܪܝܟܐ ܝܠܗ ܓܘ ܕܐܘܐ ܫܘܐܠܐ. ܐܢܐ ܬܪܝ سؤال ܫܩܠ ܠܢ، ܐܢܐ ܚܕܟܡܐ ܐܝܟܢܝܘܬܐ ܕܝܠܢܝܐ ܫܩܠ ܠܝ، ܩܕܡ ܕܐܢܐ ܫܩܠ ܗܘܐ ܠܝ ܚܕ ܛܘܦܣܐ ܐܝܟܢܝܘܬܐ ܓܘܢܝܬܐ ܐܟܐ ܕܝܠܢܝܬܐ، ܕܝܠܢܝܬܐ، ܐܝܓܗ ܕܚܙܐ ܠܢ ܓܢܝܬܐ ܠܐ ܝܕܥܬܐ، ܐܝܓܗ ܕܚܙܐ ܠܢ ܓܢܝܬܐ 0، ܐܝܓܗ ܕܚܙܐ ܠܢ ܫܘܦܐ ܕY ܠܐ ܫܚܠܦ، ܐܝܓܗ ܕܚܙܐ ܠܢ ܫܘܦܐ ܕX ܠܐ ܫܚܠܦ، ܐܝܓܗ ܕܫܘܦܐ ܕX ܠܐ ܫܚܠܦ ܦܝܫܐ ܗܘܐ ܠܢ ܓܢܝܬܐ ܫܘܝ ܠܐ ܝܕܥܬܐ، لأنه ܕܠܬܐ X ܦܝܫܐ ܗܘܐ 0. ܦܝܫܐ ܗܘܐ ܬܪܝܨܐ ܥܡܘܕܝܐ، ܥܡܘܕܝܐ ܬܚܡܝܪܐ X ܫܘܝ ܒܚܙܝܬ ܗܘܐ ܫܘܦܐ ܕX ܠܐ ܝܠܗ ܡܫܚܠܘܦܐ، X ܫܘܝ ܐܘ ܪܩܡ ܕܠܐ ܝܠܗ ܡܫܚܠܘܦܐ. ܐܕܝܐ ܐܝܬܠܢ ܐܟܐ ܐܫܟܐ ܬܩܠܬܐ ܬܪܝܨܐ. ܐܘܐ ܪܒܐ ܫܢ̈ܐ ܡܚܘܬܐ ܕܝܝ ܐܬܝܬܐ ܝܠܗ ܓܘ ܒܘܚܪܢܐ ܓܘܢܝܐ ܙܐ. ܐܫܟܐ ܬܩܠܬܐ ܬܪܝܨܐ، ܥܒܪ ܒܢܘܩܙ̈ܐ ܒܐܢܐ 2 ܒ0 ܘ0 ܒ، ܘܚܪܝܐ أول شي ܐܝܐ، أول مطلب ܐܘܐ ܝܠܗ، ܕܛܠܝܒܐ ܡܢܢ ܩܕܡܝܐ ܐܝܐ ܝܠܗ. ܬܩܠܬܐ ܬܪܝܨܐ ܥܒܪܐ ܒܐܢܐ ܬܪܝ ܢܘܩܙ̈ܐ. ܚܪܬܐ ܐܡܝܪܐ ܡܐ ܝܠܗ ܫܘܝܘܬܐ ܕB، ܫܒܩܐ ܐܘܐ ܬܪܝܨܐ ܩܡ ܦܠܛܚ ܠܗ ܐܚܢܝ، ܗܘܐ ܙܩܝܦܐ ܥܡܘܕܝܐ ܥܡ ܕܐܘܐ ܬܪܝܨܐ. ܫܪܚ ܠܗ ܬܡܐ ܐܟܐ، ܚܫܒܢ ܒܫܬܐ ܠܐ ܚܘܡܬܐ ܘܕܘܟܐ ܕܪܣܬ. ܩܕܡܝܐ ܐܡܝܪܐ ܠܢ ܬܩܠܬܐ ܬܪܝܨܐ، ܫܪܝܐ ܕܐܘܐ سؤال ܕܝܢ. ܬܩܠܬܐ ܬܪܝܨܐ ܥܒܪܐ ܒܐܢܐ ܬܪܝ ܢܘܩܙ̈ܐ، 0 B ܘ2 ܒ0. ܥܒܪܐ ܒܬܪܝ ܢܘܩܙ̈ܐ، Y ܒܨܪ Y1 ܫܘܝ ܓܢܝܬܐ X ܒܨܪ X1، ܘܓܢܝܬܐ ܐܝܬܠܢ Y2 ܒܨܪ Y1 ܥܠ X2 ܒܨܪ X1. ܚܙܘ ܐܝܬܠܢ ܐܚܢܝ ܐܟܐ ܓܘ ܕܐܘܐ ܫܘܐܠܐ ܚܕ ܡܢܕܝ ܡܫܚܠܦܐ ܝܠܗ B. ܝܥܢܝ B، قيمة ܕܝܗ ܠܐ ܝܠܗ معلومة ܟܡܐ ܝܠܗ، ܗܠ ܕܝܗ ܠܐ ܝܕܥܚ ܟܡܐ ܝܠܗ. ܒܬ ܗܕܟ ܐܚܢܝ ܕܐܬ ܩܝܡܐ ܡܥܘܕܚ ܐܟܐ ܡܚܠܦܚ، ܒܚܙܚ ܐܚܢܝ ܟܡܐ ܕܡܨܐ ܡܦܠܚܢ ܗܕܐ ܒܘܫ ܫܟܠ ܕܚܕܟܡܐ ܡܦܠܚܢ ܒܝܬ، ܠܐ ܡܦܠܚܢ ܪܒܐ. ܐܢ ܡܦܠܚ ܠܝ ܐܝ X1 ܘY1، ܚܘܪ Y1 ܚܕ ܕܘܟܐ ܘܬܪܝ ܕܘܟܢ̈ܐ ܡܦܠܘܚ ܠܗ. ܒܣ ܐܢ ܡܦܠܚܐ ܠܝ ܐܟܐ X2 ܘY2، Y2 ܒܣ ܚܕ ܕܢܐ ܡܦܠܘܚ ܠܗ ܓܘ ܫܘܐܠܐ ܕܝܗ، ܠܐ ܬܪܝ ܓܗ̈ܐ. ܡܢ ܗܕܟ ܕܐܡܪܢ ܫܘܬ ܗܘܐ ܐܘܐ X1 Y1، ܐܘܐ X2 Y2. وأكيد ܐܢ ܚܕ ܝܠܘܦܐ ܡܓܒܐ ܠܗ ܗܦܟܐ ܕܝܗ، بالعكس ܗܪ جواب ܕܘܙ ܦܠܛܐ ܠܗ، ܒܠܟܐ ܕܚܕܟܡܐ ܚܕ خطوة ܬܪܝ خطوة ܒܘܫ ܙܘܕܐ ܙܘܕܢܐ ܗܘܝ، ܐܝܢܐ جواب ܠܐ ܚܠܛ، جواب ܗܪ ܕܘܙ ܝܠܗ. ܫܪܝܐ، ܐܢ ܟܬܝܒ ܠܗ ܫܪܝܐ ܦܚܠܬܐ، ܐܕܝܐ ܡܟܡܠܚ ܠܗ جواب ܕܝܢ، ܡܥܘܕܢ ܫܘܦܐ ܕܟܠ Y1 ܘX1 ܒܫܘܝܘܬܐ ܕܝܗ ܘX2 ܘY2 ܙܐ. ܦܝܫܐ ܠܢ ܐܟܐ Y ܒܨܪ Y1، Y1 ܐܡܪܢ ܝܠܗ 0، ܫܘܝ Y2 B ܒܨܪ Y1 0، X2 0 ܒܨܪ X1 2، X ܒܨܪ X1، X1 ܝܠܗ 2. ܦܝܫܐ ܠܝ Y ܫܘܝ B ܒܨܪ 0 B، 0 ܒܨܪ 2 ܓܠܘܙܐ 2، X ܒܨܪ 2. ܦܝܫܐ ܠܢ ܡܢ ܕܝܗ Y ܫܘܝ ܓܠܘܙܐ B ܥܠ 2X، ܘܡܥܦܦܢ ܒܕܐܝܐ ܚܕ ܦܝܫܐ ܝܬܝܪ 2 ܒܬ ܐܙܠ ܡܢ 2 ܡܕܪܒܢ ܐܝܐ ܒܕܐܝܐ 2، ܒܣ ܦܝܫܐ ܠܢ ܣܝܘܡܐ B. ܪܘܦ ܗܕܟܐ ܝܠܗ، ܐܝܐ ܒܕܪܒܢ ܒܕܐܘܐ ܩܕܡܝܐ، ܡܥܦܦܢ ܒܕܐܘܐ 2. ܐܕܝܐ ܩܡ ܦܝܫܐ ܠܢ Y ܫܘܝ ܓܠܘܙܐ B ܥܠ 2X ܝܬܝܪ B، ܐܝܐ ܬܘܩܠܬܐ ܕܛܠܝܒ ܠܗ ܡܢܢ. ܚܪܬܐ ܠܡܪܐ، ܡܐ ܝܠܗ ܫܘܝܘܬܐ ܕB، ܐܝܐ B ܟܡܐ ܓܪܓ ܗܘܝܐ ܩܕ ܗܘ ܐܘܐ ܛܪܝܣܐ، ܐܘܐ ܛܪܝܣܐ ܙܩܝܦܐ ܡܢ ܚܕ ܛܪܝܣܐ ܐܚܪܢܐ ܠܗܝܠܗ ܠܢ. ܩܕܡܝܐ، ܡܐ ܥܕܢܐ ܒܬ ܗܘܝ ܙܩܝܦܐ؟ ܓܢܝܬܐ ܕܩܕܡܝܐ ܒܬ ܓܢܝܬܐ ܕܕܐܘܐ 2 ܫܘܝ ܓܠܘܙܐ 1. ܩܝܡܢ ܐܚܢܢ ܦܠܛܢ ܓܢܝܬܐ ܕܝܗ ܟܡܐ ܝܠܗ مباشر، ܗܪ ܒܣܢܩܢ ܠܗ. ܓܢܝܬܐ ܕܕܐܘܐ ܩܕܡܝܐ، Y ܫܘܝ MX ܝܬܝܪ B، ܐܝܬܠܢ قاعدة ܡܪܐ، Y ܫܘܝ MX ܝܬܝܪ B. ܝܥܢܝ M ܘܬܚܙܝܐ ܟܡܐ ܝܠܗ، ܕܝܠܗ ܓܢܝܬܐ ܓܠܘܙܐ B ܥܠ 2. ܓܢܝܬܐ ܕܕܐܘܐ ܩܕܡܝܐ ܝܠܗ ܓܠܘܙܐ B ܥܠ 2. ܒܬ ܐܙܠܢ ܟܕܡ ܛܪܝܣܐ ܕܕܐܘܐ 2 ܕܠܗܝܠܗ ܗܘ ܓܘ ܫܘܐܠܐ، ܐܡܝܪܐ ܝܠܗ 2X ܒܨ X، ܚܕ X ܝܠܗ، ܒܨܪ 2Y ܝܬܝܪ 1 ܫܘܝ 0. ܡܦܠܛܚ ܓܢܝܬܐ ܕܕܐܘܐ 2 ܟܡܐ ܝܠܗ. ܓܢܝܬܐ ܕ2 ܒܨܘܪܬܐ ܓܘܢܝܬܐ ܐܡܝܪܐ ܓܠܘܙܐ A ܥܠ B. A ܝܠܗ ܥܒܘܕܐ ܕX، ܥܒܘܕܐ ܕX ܝܠܗ 1، ܘܥܒܘܕܐ ܕY ܝܠܗ ܓܠܘܙܐ 2، ܘܦܝܫܐ ܠܢ ܓܠܘܙܐ 1 ܥܠ ܓܠܘܙܐ 2، ܝܥܢܝ ܓܢܝܬܐ ܕܕܐܘܐ 2 ܫܘܝ 1 ܥܠ 2. ܓܢܝܬܐ ܕܕܐܘܐ ܩܕܡܝܐ ܓܠܘܙܐ B ܥܠ 2، ܓܢܝܬܐ ܕܕܐܘܐ 2 ܦܝܫܐ ܠܢ 1 ܥܠ 2. ܐܕܝܐ ܘܠܡܝܪ ܠܢ ܬܪܝ ܛܪ̈ܝܣܐ ܙܩܝܦ̈ܐ، ܥܡܘܕܝ̈ܐ ܙܩܝܦ̈ܐ. ܡܕܢ ܕܐܡܝܪܐ ܬܪܝ ܛܪ̈ܝܣܐ، ܡܢ ܣܒܒ ܕܐܡܝܪܐ ܬܪܝ ܛܪ̈ܝܣܐ ܙܩܝܦ̈ܐ ܝܠܗܝ، ܓܢܝܬܐ ܕܚܕ ܒܬ ܓܢܝܬܐ ܕܬܪܝ ܫܘܝ ܓܠܘܙܐ ܚܕ. ܓܢܝܬܐ ܕܚܕ ܓܠܘܙܐ B ܥܠ 2 ܒܬ ܓܢܝܬܐ ܕܬܪܝ ܚܕ ܥܠ 2 ܫܘܝ ܓܠܘܙܐ ܚܕ. ܦܝܫܐ ܠܝ ܓܠܘܙܐ B ܥܠ 4 ܫܘܝ ܓܠܘܙܐ ܚܕ. ܗܨܚ ܡܢ ܕܝܗ B ܫܘܝ ܓܠܘܙܐ 4 ܒܬ ܓܠܘܙܐ ܚܕ، ܦܝܫܐ ܠܝ ܣܝܘܡܐ 4. B ܦܠܛ ܠܗ 4، ܫܘܝܘܬܐ ܕB، ܬܘܩܠܬܐ ܛܪܝܣܐ ܦܠܛ ܠܗ ܕܢܕܪܝ ܠܐܟܐ ܚܘܪ ܓܘ ܕܐܘܐ إشارة ܕܡܘܫܪ ܠܗ Y ܫܘܝ ܓܠܘܙܐ B ܥܠ 2 X ܝܬܝܪ B، ܘB ܫܘܝ 4، ܫܘܝܘܬܐ ܕB ܩܕ ܗܘܝ ܐܢܐ ܬܪܝ ܛܪ̈ܝܣܐ ܙܩܝܦ̈ܐ. ܐܝܬܠܢ ܫܘܐܠܐ ܒܐܡܪܐ ܝܠܗ ܐܪܐ ܢܘܩܙܐ ܛܘܦܣܐ، ܐܪܐ ܢܘܩܙܐ، ܬܠܬܐ ܢܘܩܙ̈ܐ ܒܝܗܒܠ ܠܢ. ܢܘܩܙܐ ܝܗܒܐ ܝܠܗ ܓܠܘܙܐ ܬܪܝ ܒܚܕ، ܘܝܗܒܐ ܠܢ ܓܠܘܙܐ ܚܕ ܒܨܝܦܪ، ܘܝܗܒܐ ܠܢ ܬܪܝ ܒܓܠܘܙܐ ܬܪܝ. ܢܦܠܝ ܥܠ ܚܕ ܛܪܝܣܘܬܐ. ܐܪܐ ܐܢܐ ܢܘܩܙܐ ܢܦܠܝ ܥܠ ܚܕ ܛܪܝܣܘܬܐ ܝܢ ܠܐ؟ ܒܐܡܪܚ ܐܢܐ ܬܠܬܐ ܢܘܩܙ̈ܐ. ܡܐ ܥܕܢܐ ܒܬ ܐܡܪܚ ܢܦܠܝ ܥܠ ܚܕ ܛܪܝܣܘܬܐ، ܡܐ ܥܕܢܐ ܠܐ ܢܦܠܝ ܥܠ ܚܕ ܛܪܝܣܘܬܐ. ܚܙܘ، ܐܝܐ قطعة ܩܕܡܝܬܐ ܓܢܝܬܐ ܕܚܕ، ܘܐܝܐ قطعة ܬܪܝ ܓܢܝܬܐ ܕܬܪܝ، ܘܐܝܐ قطعة ܕܟܠܗ ܝܠܗ ܓܢܝܬܐ ܕܬܠܬܐ. ܐܢ ܓܢܝܬܐ ܕܚܕ ܫܘܝ ܓܢܝܬܐ ܕܬܪܝ ܘܫܘܝ ܓܢܝܬܐ ܕܬܠܬܐ، ܕܐܡܪܚ ܢܦܠܝ ܥܠ ܚܕ ܬܪܝܨܘܬܐ. ܐܢ ܓܢܝܬܐ ܕܟܠ قطعة ܫܩܠܚ ܠܗ ܡܢ ܕܐܢܐ قطعة، ܐܘܐ ܓܢܝܬܐ ܕܐܘܐ ܩܕܡܝܐ، ܘܐܘܐ ܓܢܝܬܐ ܕܐܘܐ ܬܪܝ، ܘܟܠܗ ܡܘܚܕܕܐ ܡܢ ܕܐܘܐ ܢܘܩܙܐ ܩܕܡܝܐ ܗܠ ܐܘܐ ܐܚܪܝܐ، ܓܢܝܬܐ ܕܐܘܐ ܬܠܬܐ. ܐܢ ܟܠܗ ܗܘܝ ܫܘܝ ܕܐܡܪܚ ܐܢܝ ܥܠ ܚܕ ܬܪܝܨܘܬܐ. ܐܝܓܗ ܕܠܐ ܢܦܠܝ ܥܠ ܚܕ ܬܪܝܨܘܬܐ، مثلا ܐܢܐ ܕܝܠܗ ܠܐ ܝܠܗ ܢܦܠܐ ܥܠ ܚܕ ܬܪܝܨܘܬܐ، ܒܚܙܝܐ ܓܢܝܬܐ ܦܪܝܫܐ ܒܬ ܗܘܝ. ܚܘܪ، ܐܟܐ ܓܢܝܬܐ ܕܚܕ، ܘܐܘܐ ܓܢܝܬܐ ܕܬܪܝ، ܘܐܘܐ ܓܢܝܬܐ ܕܬܠܬܐ. ܓܢܝܬܐ ܕܚܕ ܠܐ ܫܘܝ ܓܢܝܬܐ ܕܬܪܝ، ܘܠܐ ܫܘܝ ܓܢܝܬܐ ܕܬܠܬܐ. ܟܠ ܚܕ ܡܢܝܗܝ ܒܚܕ ܫܟܠ، ܚܕܟܡܐ ܡܢܝܗܝ ܣܝܘܡ، ܚܕܟܡܐ ܓܠܘܙܐ، ܚܕܟܡܐ ܙܥܘܪܐ، ܚܕܟܡܐ ܓܘܪܐ. ܠܐ ܝܠܗ ܫܘܝ. ܐܝܓܗ ܕܠܐ ܗܘܝ ܥܠ ܚܕ ܬܪܝܨܘܬܐ، ܐܢܐ ܠܐ ܢܦܠܝ ܥܠ ܚܕ ܬܪܝܨܘܬܐ. ܐܝܓܗ ܕܠܐ ܢܦܠܝ ܥܠ ܚܕ ܬܪܝܨܘܬܐ، ܐܝܬܠܢ ܚܕ قاعدة ܒܐܡܪܐ ܝܠܗ، ܐܝܓܗ ܕܬܠܬܐ ܢܘܩܙ̈ܐ ܠܐ ܢܦܠܝ ܥܠ ܚܕ ܬܪܝܨܘܬܐ، ܒܗܘܝ ܪ̈ܫܢܐ ܕܡܬܠܬܐ. ܐܝܓܗ ܕܠܐ ܗܘܝ ܥܠ ܚܕ ܬܪܝܨܘܬܐ، ܒܬ ܗܘܝ ܪ̈ܫܢܐ ܕܡܬܠܬܐ. ܝܥܢܝ ܒܠܟܐ ܚܕ ܐܢܐ مثلا ܓܘ ܚܕ سؤال، ܐܪܐ ܐܢܐ ܬܠܬܐ ܢܘܩܙ̈ܐ ܝܠܗ ܪ̈ܫܢܐ ܕܡܬܠܬܐ؟ ܡܐ ܝܠܗ ܣܘܟܠܐ ܕܪ̈ܫܢܐ ܕܡܬܠܬܐ؟ ܝܥܢܝ ܠܐ ܢܦܠܝ ܥܠ ܚܕ ܬܪܝܨܘܬܐ. ܐܝܓܗ ܕܐܡܪܚ ܠܐ ܢܦܠܝ ܥܠ ܚܕ ܬܪܝܨܘܬܐ، ܣܘܟܠܐ ܝܠܗ ܪ̈ܫܢܐ ܕܡܬܠܬܐ ܝܠܗ. ܐܕܝܐ ܫܪܚ ܠܗ ܫܘܐܠܐ ܕܝܢ، ܕܝܕܥܚ ܚܙܚ ܐܢܐ ܬܠܬܐ ܢܘܩܙ̈ܐ ܢܦܠܐ ܝܠܗ ܥܠ ܚܕ ܬܪܝܨܘܬܐ ܝܢ ܠܐ ܝܠܗ ܢܦܠܐ ܥܠ ܚܕ ܬܪܝܨܘܬܐ. ܓܢܝܬܐ ܒܟܠ ܚܕ حالة ܫܘܝ ܒܝܢ ܬܪܝ ܢܘܩܙ̈ܐ ܝܠܗ y ܬܪܝ ܒܨܪ y ܚܕ ܥܠ x ܬܪܝ ܒܨܪ x ܚܕ. ܫܩܠܚ ܐܢܐ ܬܪܝ، ܐܝܐ قطعة ܩܕܡܝܬܐ، ܚܕ ܒܨܝܦܪ، ܓܠܘܙܐ ܚܕ ܒܨܝܦܪ ܘܬܪܝ ܒܓܠܘܙܐ ܬܪܝ، ܐܝܐ ܚܕ قطعة. ܓܢܝܬܐ ܕܐܝܐ قطعة ܩܕܡܝܬܐ ܫܘܝ ܓܠܘܙܐ ܬܪܝ ܒܨܪ ܨܝܦܪ ܘܬܪܝ ܒܨܪ ܓܠܘܙܐ ܚܕ. ܘܒܫܩܠܚ ܐܚܪܝܐ قطعة ܕܬܪܝ، مثلا ܓܠܘܙܐ ܬܪܝ ܒܓܠܘܙܐ ܬܪܝ، ܒܫܩܠܚ ܠܗ ܡܢ ܕܓܠܘܙܐ ܬܪܝ ܒܚܕ. ܓܢܝܬܐ ܕܐܘܐ ܬܪܝ ܫܘܝ، ܕܐܡܪܚ ܠܝ ܚܕ ܒܨܪ ܓܠܘܙܐ ܬܪܝ، ܓܠܘܙܐ ܬܪܝ ܒܨܪ ܬܪܝ. ܘܐܢ ܫܩܠܚ ܙܘܕܢܐ ܐܢ ܒܥܝܚ ܐܢ ܣܢܩܚ، ܐܢ ܠܐ ܣܢܩܚ ܫܝ ܡܠܝܢܬܐ ܐܢ ܬܪܝ ܠܐ ܗܘܝ ܫܘܝ ܕܐܡܪܚ ܠܐ ܝܠܗ ܥܠ ܚܕ ܬܪܝܨܘܬܐ. ܐܢ ܗܘܐ ܠܗ ܫܘܝ ܦܝܫܝ ܥܠ ܚܕ ܬܪܝܨܘܬܐ. ܫܩܠܚ قطعة ܕܬܠܬܐ، ܐܢ ܒܠܟܐ ܚܕܟܡܐ طلاب ܐܝ ܡܓܪܒܝ، ܓܠܘܙܐ ܚܕ ܒܨܝܦܪ ܡܢ ܕܓܠܘܙܐ ܬܪܝ ܒܚܕ. ܐܝܐ قطعة ܕܬܠܬܐ ܓܢܝܬܐ ܕܝܗ ܫܘܝ، ܓܢܝܬܐ ܕܝܗ ܬܠܬܐ، ܦܝܫܐ ܠܢ ܚܕ ܒܨܪ ܨܝܦܪ ܘܓܠܘܙܐ ܬܪܝ ܒܨܪ ܓܠܘܙܐ ܚܕ. ܚܘܪ ܟܠ ܚܕ ܡܢܝܗܝ ܟܡܐ ܦܠܛ جواب ܕܝܗ. ܐܟܐ ܦܠܛܐ ܝܠܗ ܓܠܘܙܐ ܬܪܝ ܥܠ ܒܨܪ ܒܨܪ ܦܝܫܐ ܝܬܝܪ. ܦܝܫܐ ܝܬܝܪ. ܬܪܝ ܝܬܝܪ ܚܕ ܦܝܫܐ ܠܢ ܬܠܬܐ. ܚܙܝܡܘܢ ܐܟܐ. ܐܝܐ ܐܡܪܢ ܦܝܫܐ ܝܬܝܪ، لأن ܒܬ ܝܠܗ ܡܢ ܒܝܢܝܗܝ ܦܝܫܐ ܚܕ ܝܬܝܪ ܬܪܝ ܦܝܫܐ ܬܠܬܐ. ܘܐܟܐ ܓܠܘܙܐ ܬܪܝ ܘܓܠܘܙܐ ܬܪܝ ܦܝܫܐ ܓܠܘܙܐ ܐܪܒܥܐ. ܝܥܢܝ ܦܠܛ ܠܗ ܓܠܘܙܐ ܬܠܬܐ ܥܠ ܐܪܒܥܐ، ܘܐܟܐ ܦܠܛ ܠܢ ܓܠܘܙܐ ܬܪܝ ܥܠ ܬܠܬܐ. واضح ܝܠܗ ܠܐ ܝܠܗ ܫܘܝܐ، ܠܐ ܝܠܗ ܥܠ ܚܕ ܬܪܝܨܘܬܐ. ܐܟܐ ܦܠܛ ܠܢ ܚܕ ܥܠ، ܐܝܐ ܦܝܫܐ ܠܢ ܣܝܘܡܐ ܓܠܘܙܐ ܬܪܝ ܘܣܝܘܡܐ ܚܕ ܦܝܫܐ ܠܝ ܓܠܘܙܐ ܚܕ، ܘܦܠܛ ܠܗ ܦܘܢܝܐ ܕܝܢ ܓܠܘܙܐ ܚܕ. ܘܒܚܙܝܐ ܓܢܝܬܐ ܕܚܕ ܠܐ ܫܘܝ ܓܢܝܬܐ ܕܬܪܝ ܘܠܐ ܫܘܝ ܓܢܝܬܐ ܕܬܠܬܐ، ܡܕܝܢ ܢܘܩܙܐ ܠܐ ܥܠ ܚܕ ܬܪܝܨܘܬܐ. ܘܩܡ ܚܕܟܡܐ ܐܡܪܝ ܐܢܐ، ܒܠܟܐ ܕܪܒܐ ܕܐܢܐ ܕܐ ܡܦܠܚܝ ܠܗ ܐܝܐ ܡܡܪܐ ܠܐ ܢܫܝܬܘ ܠܗ، ܒܗܘܝ ܐܢܐ ܢܘܩܙ̈ܐ، ܒܗܘܝ ܪ̈ܫܢܐ ܕܡܬܠܬܐ. ܐܢܐ ܡܨܚ ܐܡܪܚ ܠܗ ܐܢܐ ܬܠܬܐ ܢܘܩܙ̈ܐ ܡܕܢ ܕܠܐ ܝܢܐ ܢܦܠܐ ܥܠ ܚܕ ܬܪܝܨܘܬܐ، ܝܠܗ ܪ̈ܫܢܐ ܕܡܬܠܬܐ. ܐܝܬܠܢ ܚܕ ܫܘܐܠܐ ܐܚܪܢܐ، ܡܢ ܕܐܘ ܚܕ ܐܬܫܐ ܐܚܪܢܐ ܡܢ ܕܐܢܐ ܫܘܐܠ̈ܐ، ܐܝܓܗ ܕܝܗܒܠ ܠܝ ܕܐܡܪ ܐܫܟܚ ܛܘܦܣܐ ܫܘܬ ܗܘ ܐܘܐ مثلا ܛܘܦܣܐ ܕܚܕ، ܐܝܐ ܛܘܦܣܐ ܕܬܪܝ، ܐܫܟܚ ܫܘܝܘܬܐ ܚܕ ܡܢܕܝ ܣܬܝܬܐ مثلا TAA ܕܗܘܝ ܢܘܩܙ̈ܐ، ܐܢܐ ܢܘܩܙ̈ܐ ܕܝܗܒܠ ܠܢ ܕܗܘܝ ܥܠ ܚܕ ܬܪܝܨܘܬܐ. ܕܗܘܝ ܐܢܐ ܢܘܩܙ̈ܐ ܥܠ ܚܕ ܬܪܝܨܘܬܐ. ܒܥܝ ܡܢܢ ܫܘܝܘܬܐ ܕ A. A ܒܚܕ، ܘܐܝܬܠܢ ܨܝܦܪ ܒܓܠܘܙܐ ܬܠܬܐ، ܘܐܝܬܠܢ ܐܚܢܝ ܬܪܝ ܒܨܝܦܪ. ܒܥܝ ܡܢܢ ܫܘܝܘܬܐ ܕ A ܕܗܘܝ ܐܢܐ ܢܘܩܙ̈ܐ ܥܠ ܚܕ ܬܪܝܨܘܬܐ. ܫܪܝܐ. ܐܡܪܐ ܝܠܗ ܢܘܩܙ̈ܐ ܥܠ ܚܕ ܬܪܝܨܘܬܐ. ܗܘ ܐܡܪܐ ܝܠܗ ܢܘܩܙ̈ܐ ܒܥܝ ܕܗܘܝ ܥܠ ܚܕ ܬܪܝܨܘܬܐ. ܒܐܝ حالة ܡܨܚ ܐܡܪܚ ܢܝ ܓܢܝܬܐ ܕܟܠ ܚܕ ܫܘܝ ܓܢܝܬܐ ܕܬܪܝ ܘܫܘܝ ܓܢܝܬܐ ܕܬܠܬܐ. ܓܢܝܬܐ ܕܚܕ ܫܘ ܕܗܘܝܐ ܒܝܢ ܕܐܝܡܐ ܘܕܐܝܡܐ؟ ܡܓܒܚ ܢܝ ܒܝܢ A ܘܚܕ ܘܚܕ ܡܢ ܕܐܢܐ ܬܪܝ ܢܘܩܙ̈ܐ. ܚܕ ܡܢ ܕܐܢܐ ܟܘܕ ܡܓܒܚ. ܘܓܢܝܬܐ ܕܬܪܝ ܒܫܩܠܚ ܢܝ A ܠܐ ܗܘܝܐ ܓܘܗ ܕܝܗ. ܝܥܢܝ ܒܫܩܠܚ A ܕܗܘܝܐ ܚܕ ܕܐܢܐ ܒܣ ܦܠܛܐ ܠܝ A. A ܠܐ ܗܘܝܐ ܓܘܗ ܕܝܗ. ܒܫܩܠܚ ܒܝܢ ܕܐܢܐ ܬܪܝ. ܒܝܢ 0 ܒܓܠܘܙܐ ܬܠܬܐ ܘܬܪܝ ܒ0. ܐܕܝܐ ܐܟܐ ܓܢܝܬܐ، ܡܘܕܝ ܫܘܝ ܓܢܝܬܐ ܕܐܢܐ ܬܪܝ ܢܘܩܙ̈ܐ؟ ܓܠܘܙܐ ܬܠܬܐ. ܝܥܢܝ ܫܘ ܕܗܘܝܐ ܡܐܟܐ ܒܨܪ ܕܝܬܐ ܕܠܐ ܦܝܫܐ ܠܢ ܓܠܘܙܐ، ܡܨܚ ܢܝ ܗܕܟܐ ܫܩܠܚ ܠܗ ܘܗܕܟܐ ܫܩܠܚ ܠܗ، ܦܠܛܐ ܒܝܬܐ ܦܠܛ ܠܝ. ܚܕ ܒܨܪ ܓܠܘܙܐ ܬܠܬܐ، ܐܟܐ ܦܝܫܐ ܠܝ A ܒܨܪ 0، ܩܕ ܗܘܐ ܠܝ A ܗܘܝܐ ܩܕܡܝܬܐ ܡܢ ܗܕܐ ܡܓܘܒܐ ܠܝ ܗܕܟܐ ܒܗܘ شكل. ܐܝ ܐܚܪܬܐ ܟܠܗ ܡܢܝܢܐ ܣܬܝܬܐ ܝܠܗ، ܟܠ ܓܒܝܬܐ ܝܠܗ ܕܘܣ. ܐܝ ܡܐ ܙܕܝܪܘܬܐ ܡܦܠܚܐ ܠܝ، ܐܦ ܩܝܡ ܒܙܕܝܪܘܬܐ ܡܦܠܚܢܗ. ܓܠܘܙܐ ܬܠܬܐ ܒܨܪ 0 ܘ0 ܒܨܪ ܬܪܝ. ܐܝ ܦܝܫܐ ܠܝ ܝܬܝܪ. ܚܕ ܝܬܝܪ ܬܠܬܐ ܝܠܗ ܐܪܒܥܐ ܥܠ A، ܐܟܐ ܦܝܫܐ ܓܠܘܙܐ ܬܠܬܐ ܥܠ ܓܠܘܙܐ ܬܪܝ. ܘܬܠܬܐ ܓܠܘܙܐ ܒܬ ܐܙܠ ܡܢ ܓܠܘܙܐ ܦܝܫܐ ܣܝܘܡܐ ܐܪܒܥܐ ܥܠ A. So ܦܝܐ ܒܬ ܡܨܥܝܐ ܬܠܬܐ A ܫܘܝ ܬܡܢܝܐ، ܡܢ ܕܝܗ A ܫܘܝ ܬܡܢܝܐ ܥܠ ܬܠܬܐ. ܣܘܟܠܐ ܕܝܗ A ܐܢ ܗܘܝܐ ܬܡܢܝܐ ܥܠ ܬܠܬܐ، ܐܢܐ ܬܠܬܐ ܢܘܩܙ̈ܐ ܒܬ ܗܘܝ ܥܠ ܚܕ ܬܪܝܨܘܬܐ. ܫܩܠ ܠܢ ܐܚܢܝ ܐܢܐ ܢܘܩܙ̈ܐ ܠܐ ܝܠܗ ܪܫܢܐ ܕܡܬܠܬܐ، لأنه ܡܦܠܚ ܥܠ ܚܕ ܬܪܝܨܘܬܐ، ܥܠ ܚܕ ܬܪܝܨܘܬܐ ܓܪܓ ܗܘܝ، ܡܦܠܛܢ ܫܘܝܘܬܐ ܕA. ܘܐܚܢܢ ܒܩܘܠܢ ܐܪܐ، ܐܢܐ ܬܠܬܐ ܢܘܩܙ̈ܐ ܥܠ ܚܕ ܬܪܝܨܘܬܐ ܝܠܗ ܝܢ ܠܐ؟ ܐܚܢܝ ܡܐ ܡܦܠܚ ܠܢ؟ ܡܦܠܚ ܠܢ ܐܘܐ ܩܢܘܢ ܕܝܠܗ ܒܐܡܪܐ ܠܢ، ܐܝܓܗ ܕܗܘܝ ܥܠ ܚܕ ܬܪܝܨܘܬܐ ܓܪܓ ܓܢܝܬܐ ܗܘܝ ܫܘܝܐ. ܐܢܐ ܫܢ̈ܐ ܕܥܒܪܐ ܟܐ ܫܩܠܚ ܗܘܐ ܐܢ ܬܚܪܝܬܘܢ. ܕܐܟܝ ܡܦܠܛܚ ܗܘܐ ܕܝܕܥܚ ܗܘܐ ܐܢܐ ܬܠܬܐ ܢܘܩܙ̈ܐ ܕܗܘܝ ܥܠ ܚܕ ܬܪܝܨܘܬܐ، ܡܦܠܛܚ ܗܘܐ ܝܘܪܟܐ ܒܝܢ A ܘB، ܘܝܘܪܟܐ ܒܝܢ B ܘC، ܘܚܪܬܐ ܝܘܪܟܐ ܒܝܢ A ܘC. ܐܢ ܬܪܝ ܡܢܗ ܡܓܡܥܢ ܗܘܐ ܠܗܝ، ܦܠܛ ܗܘܐ ܐܘ ܬܠܬܐ، ܘܝܪܝܟܐ ܫܘܝ مجموع ܕܟܘܢܫ̈ܐ ܕܐܢܐ ܬܪܝ ܐܚܪ̈ܢܐ، ܥܠ ܚܕ ܬܪܝܨܘܬܐ ܒܬ ܗܘܐ ܗܘܐ. ܩܢܘܢ ܕܝܘܪܟܐ. ܐܕܝܘܡ ܠܝܬ ܠܝ ܫܘܠܐ، ܠܐ ܝܘܚ ܡܦܠܘܚܐ ܩܢܘܢ ܕܝܘܪܟܐ، ܡܦܠܘܚܐ ܩܢܘܢ ܒܣܢܝܐ ܡܢ ܩܢܘܢ ܕܝܘܪܟܐ، ܠܘܬ ܥܩܪܐ ܓܘ ܕܝܗ، ܐܦ ܗܘ ܩܢܘܢ ܕܓܢܝܬܐ، ܐܢ ܐܘܪܚܐ ܕܓܢܝܬܐ ܙܐ، ܡܨܚ ܝܕܥܚ ܐܢܐ ܢܘܩܙ̈ܐ ܢܦܠ ܥܠ ܚܕ ܬܪܝܨܘܬܐ ܝܢ ܠܐ. ܐܢ ܢܦܠܝ، ܐܢ ܗܘܝܐ ܓܢܝܬܐ ܫܘܝܐ، ܥܠ ܚܕ ܬܪܝܨܘܬܐ ܝܠܗ، ܐܢ ܓܢܝܬܐ ܠܐ ܗܘܝ ܫܘܝܐ، ܠܐ ܗܘܝ ܥܠ ܚܕ ܬܪܝܨܘܬܐ، ܘܓܗ ܕܠܐ ܗܘܝ ܥܠ ܚܕ ܬܪܝܨܘܬܐ ܐܡܪ ܗܘܐ ܠܢ ܐܢܐ ܬܠܬܐ ܢܘܩܙ̈ܐ ܦܝܫܝ ܪ̈ܫܢܐ ܕܡܬܠܬܐ. ܐܝܬܠܢ ܦܝܫܐ ܡܢ ܕܐܘܐ ܡܠܘܐܐ ܕܝܢ ܚܕܟܡܐ ܫܘܐܠ̈ܐ، ܕܪܣܐ ܕܐܬܐ ܒܚܝܠܐ ܕܐܠܗܐ ܒܫܩܠܚ ܠܗܝ. ܐܦ ܗܘ ܚܕ ܡܢܗ ܝܠܗ ܩܢܘܢ ܒܘܥܕܐ ܒܝܢ، ܐܚܢܝ ܫܩܠ ܗܘܐ ܠܢ ܕܪܣܐ ܕܥܒܪ ܗܘܐ ܠܗ ܒܘܥܕܐ ܒܝܢ ܬܪܝ ܢܘܩܙ̈ܐ ܓܘ ܫܘܝܐ ܕܫܘܦܢ̈ܐ. ܐܕܝܐ ܒܫܩܠܚ، ܐܢ ܠܐ ܫܩܝܠܐ ܙܐ ܒܟܬܒܢ ܠܗ ܚܘܠܢ، ܒܘܥܕܐ ܒܝܢ ܬܪܝ ܢܘܩܙ̈ܐ، ܘܐܕܝܐ ܙܐ ܒܫܩܠܚ ܩܢܘܢ ܒܘܥܕܐ ܒܝܢ ܢܘܩܙܐ ܘܬܪܝܨܐ ܓܘ ܫܘܝܐ ܕܫܘܦܢ̈ܐ، ܘܒܫܩܠܚ ܚܕܟܡܐ ܕܘܪܫܐ ܪܫܐ ܕܝܗܝ، ܘܚܕܟܡܐ حالات ܐܝܟܢܝܘܬܐ ܕܝܗܝ، ܕܐܟܝ ܒܬ ܗܘܝܐ ܓܗ ܕܗܘ ܬܪܝܨܐ ܥܡܘܕܝܐ، ܕܗܘ ܬܪܝܨܐ ܐܘܦܘܩܝܐ. ܥܡ ܚܘܒܝ ܘܐܝܩܪܝ.